རྒྱང་མཐོང་ཁང་ལས་བརྒྱུད་དེ་ལ་དྭགས་སི་ཉིན་གུན་ནེ་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་གུན་ནང་པོ་ང་འཇིགས་མེད་དང་མོ། གླེ་རྫོང་པོར་རྒྱ་ཐོག་ནེ་རྒྱ་བེང་ཀིང་ཌི་ཇི་ཊ་ལའི་ཟེ་ཤན་ཅོ་ཅེས་ནང་འབྲེལ་ཏེ་རི་ཛརབ་བེང་ཨོཕ་ཨིན་ཌི་ཡའི་ཕྱོགས་ནེ་སྤོབས་པ་ཡར་སྐྱེད་ཅོ་ཨིན་ཞིག་བཏང་ཡོད་དེ་ནོག། ཨར་བི་ཨའི་ཕྱོགས་ནེ་ཡུལ་ལི་རྒྱལ་ཁག་དང་གཞུང་ང་ཟེར་རྫོང་ཚང་མའི་ནང་ཌི་ཇི་ཊལ་པེ་མེནཊ་ཨི་ཀོ་སིས་ཊམ་མང་ང་བརྟན་པོ་གྱུར་ཅུག་ཅེས་དང་སྐྱེད་ཅེས་སི་ཐོག་ལ་སེ་ཧྲུལ་ལེན་ཞིག་བཏང་ཡོད་དེ་ནོག། ཨི་བོ་ནང་འབྲེལ་ཏེ་གླེ་ནང་ང་དེ་རིང་ཌི་ཇི་ཊལ་ཌིས་པི་ལེ་བོརྜ་ཌི་འགོ་འཛུགས་རྟེན་འབྲེལ་མཛད་དེ་ནོག། To make this movement an ongoing effort, not an one-off event. And as all of us know that the Government of India is very particular about a digital infrastructure, and banking, digital banking is a key component of Digital India. Ladakh, and a sign of a developing economy, in our case, of course, I am talking of Ladakh, is how the banks will use these money to generate further economic development. You see, I mean, sign of development is that people start moving away from government and government sector schemes more towards the banking sector, because, you know, credit is an important part of development of any place. Unfortunately, sometimes our mindset is that, you know, we are risk averse and we don't believe in taking debt or credit, but I think that is something that we need to encourage, because that is how the circular effect of the economy will work as more money. ཡུ་ནི་ཝར་སི་ཊི་ཨོཕ་ལ་དྭགས་དང་ཨམ་བེད་ཀར་ཡུ་ནི་ཝར་སི་ཊི་ལྡི་ལི་གཉིས་ཀའི་བར་ལ་ཆེད་དོན་ཡིག་ཆ་ཞིག་ག་ཕྱག་རྟགས་མཛད་དེ་ནོག། ཆེད་དོན་ཡིག་ཆ་ནང་བཞིན་གཙུག་ལག་མཐོ་སློབ་ཁང་གཉིས་ཀའི་ཞིབ་དཔྱོད་དེ་ལ་སེར་ཀུན་ཟུང་འབྲེལ་ལ་མཛད་ཅེས་སློབ་ཕྲུག་དང་ཕེ་ཀལ་ཊི་ཨེགས་ཆེནཇ་དང་རྩལ་ལ་ཡར་རྒྱས་བཏང་ཅེས་སི་སྒྲིག་རིམ་ཀུན་ནི་བཀའ་གནང་ང་སལ་ཏེ་ཡོད་དེ་ནོག། ཨི་ཏུས་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཝའིས་ཅན་སི་ལར་པྲོ་ཕེ་སར་ཨེས་ཀེ་མེ་ཏ་དང་ཨམ་བེད་ཀར་ཡུ་ནི་ཝར་སི་ཊི་ཝའིས་ཅན་སི་ལར་པྲོ་ཕེ་སར་ཨ་ནུ་སིང་ལ་ཐར་ཀུན་ནི་ཆེད་དོན་ཡིག་ཆའི་ཀ་ཕྱག་རྟགས་མཛད་དེ་ནོག། ཨི་ཏུས་རེ་ཇིས་ཊར་པྲོ་ཕེ་སར་བདེ་སྐྱོང་རྣམ་རྒྱལ། ཌིན་ཨེ་ཀེ་ཌེ་མིག་ཨེ་ཕེརས་ཨུར་ཕཱད་ཨ་མིར། ཝའིས་ཅན་སི་ལར་རི་དམིགས་བསལ་ལི་དྲུང་སྤྱི་བསོད་ནམས་དབང་ཕྱུག། ཌིན་རི་སརཆ་ཌོག་ཊར་བསོད་ནམས་འབྱོར་ལྡན། ཌིན་སི་ཊུ་ཌེནཊ་ཝེལ་ཕེར་ཌོག་ཊར་འཇིགས་མེད་བདེ་ཆེན་ཀུན་ནི་བཞུགས་ས་མཛད་དེ་ཡོད་དེ་ནོག། སྤྱིས་ཕན་བདེ་ལས་ཁུངས་གླེ་ཕྱོགས་ནེ་དེ་རིང་ཨོན་ལའིན་བརྒྱུད་དེ་སའིན་ལེང་ཝེཇ་སྐོར་ལ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། International Day of Sign Language ཨར་སི་ཡ་མཛད་དེན་ཞིག་རི་སོརས་པར་སན་རི་ཏུ་པན་ཌ་དང་ནེ་ཤ་ནལ་ཨེ་སོ་སི་ཨེ་ཤན་ཨོཕ་ཌེཕ་ཐུས་མི་ཨང་ཀིད་པན་ཌ་ཀུན་ནི་སའིན་ལེང་ཝེཇ་སྐོར་ལ་ཧ་གོ་སྤེལ་ལ་མཛད་དེན་ཞིག། ཨི་བོ་བརྒྱུད་དེ་གསན་མི་ཐུབ་མཁན་ནི་མི་མང་ཀུན་ལ་སྤེ་ར་ཀུན་ཧ་གོ་ཅེས་སི་ནང་ང་རོགས་རྒྱལ་ལ་སླེབ་ཐུབ་བིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཨི་ཏུས་རྫོང་ངི་སྤྱིས་ཕན་བདེ་དཔོན་པོ་དང་ཨེས་ཌི་ཨེམ་ཡོན་ཏན་ནི་སྐོར་རི་དཔོན་པོ་ཆེན་མོ་ཌའི་ཌི་སློབ་སྤྱི་ཨའི་སི་ཌི་ཨེས་སི་ཌི་པི་ཨོ་ཌོག་ཊར་ཀུན་དགེ་རྒན་ཀུན་དང་རང་ཐད་དེ་ཚོགས་པ་པ་གིར་རེ་བ་སོ་སའི་ཊི་དང་མུན་སེལ་ལི་ཐུས་མི་ཀུན་ནིས་ཨི་ཝེ་བི་ནར་རི་ནང་ཁག་ལེན་ན་མཛད་དེ་ནོག། ཁམས་བདེ་ལས་ཁུངས་སི་གདངས་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་གླེ་རྫོང་ནེ་ནད་པ་སོ་མ་བཞི་ཀུན་སྔོ་རྟགས་ཆ་ཅེས་ནང་མཉམ་པོ་ནད་པ་གསུམ་ཀུན་གླེ་རྫོང་ནེ་རྒྱལ་མཁན་ནི་ཁྱབ་བསྒྲགས་སང་ཞུ་བ་མཛད་དེ་ནོག། དག་ས་རིང་ས་ལ་དྭགས་སི་ནང་བསྡོམས་ཀོ་བིཌ་ཨེག་ཊིབ་ཀེས་21ཀུན་ཡོད་དེ་ནོག། ཀ་ནང་ནེ་ནད་པ་20ཀུན་གླེ་རྫོང་ནེ་དང་གཅིག་ཀུན་ཀར་གིལ་རྫོང་ནེ་ནོག། ཨེ་ཨར་ཨོ་སི་རི་ན་གར་རི་ཕྱོགས་ནེ་ཇམ་མུ་ཁ་ཆུལ་གཞུང་མངའ་སྡེ་དང་ལ་དྭགས་གཞུང་མངའ་སྡེ་རྫོང་གཉིས་ཀོའི་རེ་ལྟོས་པ་ཀུན་ནི་ཕི་ཡ་ཨག་ནི་བིར་རི་ཀྲུཊ་མེནཊ་ཧའེ་དར་བཱད་པ་ཊ་ནི་ཀ་མཛད་དེ་ནོག། 10 སེག་ཊར་ཨར་ཨར་ཨེ་ཀ་མན་ཌར་རི་ཨི་གཙོ་གནས་སི་ཀ་གྲ་སྒྲིག་ཀུན་ནི་སྐོར་ལ་གཟིགས་རྟོག་ལེན་ན་མཛད་དེ་ནོག། ཨིན་ན་ཟླ་བའི་ཚེས་21དང་22 སི་ཞག་ཀུན་ལ་དམག་མི་ནང་ང་ལེན་ཅེས་སི་ཕི་ཡ་ཨ་ནནྟ་ནཱག་རྫོང་ངི་རེ་ལྟོས་པ་ཀུན་ལ་སི་ཀྲི་ནིང་ཡང་ཅོ་བ་མཛད་དེ་ནོག། ཡུ་ཊི་ལ་དྭགས་སི་Department of Youth Services and Sports སི་ལས་བྱེད་པ་ཚང་མའི་ཚབ་ཞུས་ཏེ་ཡུ་ཊི་ལ་དྭགས་སི་ཝའི་ཨེས་ཨེས་མོ་ཟེས་ཀུན་བཟང་ངི་ངེས་ཐུབ་རྒྱ་ལམ་མི་སྐད་ངན་ཞིག་གི་ནང་ང་ལ་དྭགས་མ་རྩལ་པ་བུ་མོ་གཉིས་གྲོངས་ཤེས་པའི་ཀ་ཐུགས་ཚེར་སྐྱོ་མོ་མངོན་བཅུག་ཨིན་ཞིག། གྲོངས་མཁན་ནི་ནང་མི་ཀུན་ལ་སེམས་གསོ་བཅུག་ག་མཛད་དེན་ཞིང་གྲོངས་མཁན་ཀུན་ནི་སེམས་ཉིད་ལ་བདེ་བ་ཐོབ་ཅེས་སི་སྨོན་ལམ་ཞུ་རུག། ཀྱུང་རྒྱམ་མངའ་སྡེ་ས་གནས་སི་མངའ་སྡེ་དབུ་སྐྱོང་གཞོན་པ་བཀྲ་ཤིས་དཔལ་དང་མངའ་སྡེ་འཐུས་མི་ཀུན་དང་ཏི་རི་ཀྱུང་རྒྱམ་སྐུ་མདོག་དང་རྒྱ་ཡིག་གི་སྒམ་ཡུལ་པ་ཚང་མའི་ཕྱོགས་ནེ་སྐུ་ཞབས་ཚེ་རིང་འགྱུར་མེད་དེ་ཀར་གིལ་གོ་རབ་ཨེ་ཝརཌ་རྣམ་ཤེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ལྷན་རྒྱས་སི་ན་ཀུན་ན་པོ་ཉིན་གུན་གནས་ཚུལ་ཀུན་ཐོན་ཕི་ཏོ་གནས་ཚུལ་ཀུན་མཉམ་པོ་ཡང་སྐྱར་མཇལ་ལེན། དེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།